ዲብ አቅሊም ዐንሰበ፣ ዲብ ራብዓይት መርሐለት እባ ልሰርገል ለህላ መዲት ከጥ ከርሀበት 38 ዐዶታት ናይ 24 ሰዓት ክድመት ከርሀበት እግል ልርከበ ክምቱ፣ መስኡል ሸርከት ከርሀበት ዲብ አቅሊም መሀንድስ ዝቡይ እድሪስ ሸርሐ። ተፋሲሉ ምን እሙን ዑስማን። ዲብ አቅሊም ዐንሰበ፣ ዲብ ራብዓይት መርሐለት እበ ልሰርገል ለሀለ መዲት ከጥ ከህረበት 38 ዐዶታት ናይ 24 ሰዓት ክድመት ከህረበት እግል ልርከብ ክምሰልቱ መስኡል ሸሪከት ከህረበት ዲብ አቅሊም መሀንድስ ዝቡይ እድሪስ ሸርሐ። ለበርናምጅ ዲብ ምዴርየት ከረን 11 ዐዶታት ገለብ፣ ሰማን ዐዶታት ሐመልማሎ፣ ሰብዕ ዐዶታት ሀበሮ፣ ስስ ዐዶታት ኤለበርዕድ፣ ሰለስ ዐዶታት ወምዴርየት አፍዐበት፣ ክልኤ ዐዶታት ወሐጋት ሐተ ዐድ ክምሰል ከምክም እንደ ሐበረ መሀንድስ ዝቡይ፣ አስክ ለሽቢህ መዲነት ዐሪታይ፣ ፍልፍሌ፣ ፍንትክ፣ ገለት፣ ቃርኦበል፣ ዳዱ፣ በርክንትያ፣ ገንፈሎም፣ ቁኔዕ ወድጌ ዓሙድ እንደ ትወተደ መዲት ክጡጥ ቅሩብ ተሚም ክም ሀላም አፍሀመ። ዲብ አቅሊም አስክ እላ 12,066 ዐዳት ዲብ ክድመት ክም ሀላ እንደ ሐበረ መሀንድስ ዝቡይ፣ እብለ እዘ ልሰርገል ለሀለ መሽሩዕ እግል አብያት ትጃረት ወሐርስ ለገብእ 22,880 ሐዳይስ ዐዳዳት እግል ልትወዘዕ ክምሰልቱመ ሐበረ። እሊየ ምስል ለቀደም እለ ለጸንሐ ዕልብ ዲብ ልትርኤ እብ 200 ምን ምእት ክም ዐባመ ወደሐ። መሀንድስ ዝቡይ ዶር ሸዐብ ወቅዋት ድፋዕ ዲበ ሽቅል እንደ ሐመደ ዲበ ናይ መዲት ሽቅል 8,692 ናይ ምግበይት ውቅል ወድህር ቮልተጅ ዓሙድ ልትወተድ ዲብ ሀላ፣ 105 ትራንስፎርመራት ልትረከብ ክም ሀላም አፍሀመ። ምን ስካን ቁኔዕ አሰይድ ቀልአብ ኪዳነ ወአሰይደት ትበሪ ሐጎስ እተ ሀበው ረአይ፣ እበ ልዳለ እግሎም ለሀለ ከጥ ከህረበት ፈርሐቶም እንደ ሸርሐው፣ እበ ራክባሙ ለሀለው በክት ሐመደው። ምን ልጅነት መዲት ከህረበት ዐዶታት ቁኔዕ ወገንፈሎም አሰይድ ሳሙኤል ጃውጅ ወአሰይድ መሐመድ ኑር መሐመድ መሐሙድ እብ ጀህቶም፣ ለሽቅል ለበርናምጅ እግል መትከምከም ለለአትናይት ክምሰልቱመ ሸርሐው።